सिंह वाहिनी विपदीन श्री जय संकटहारिणी विघ्न विनाशिनी नवनारायणी जय नवनारायणी जय सिंह वाहिनी विपदीन श्री कजड़ पुरिया मंदर माणी गड़े अश्रण बार विघ्न विनाशिनी जय विपदिनाशिनी जय जय सिंह वाहिनी विपदीनाशिनी जय गोटे खतरनाक खिलाड़ी आता पछे जे लगी से लाश पता रखी से भरत सिंह उना मनुष्य से भागो अबे तेरे का मनुष्य का भागो को इंस्पेक्टर सुब्रमण्यम सिंह जेल से अंगारी कोर्ट में पठाई देछि अब करे करे क्रिमिनल को चंदा सकरो धर्मस को बनाई देछि आले तो मेरे का भरत सिंह नहीं सर नहीं अपन तो चैलेंज नहीं नहीं सर रोड़ा सर कहा पहुंचे ठीक पता बात हजरे पहुंचे पूर्ण से प्रकार अब चैलेंज ले नहीं अबे चैलेंज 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 सही तो चैलेंज नहीं चाहिए 14 दिन तो काकी गोटे किनिछि भारत मारो जिला रे सही तो शपथ नहीं छी बड़ बड़ क्रिमिनल सब लड़बी एवं देखाई देबी ओडिशा पुलिस रो ताकत से यस myself Inspector Subramanian Singh no crime no harm Inspector Subramanian Singh Mrs. Subramanian Singh
साधुरा मौनिशा ये दुनिया भितर मोर आउ एक दुनिया संसार कोठीर मो बादशा जहार गाँव रे ताकू ये भैरव डाक दिए आसे छाय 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 ये कोठरी भीतर को चली आसे तापर आरंभ हुए उत्तर मुसारी मानकर इधर की दिया नाम बेसाजी मानकर लुचकारी खेल बड़ा भाई बड़ा तूफान आतंक आरंभ हुए अंधार अंधार भितर कान कान पुराइल ताकू मो माँ पाखे बही चढ़ाए तांत्रिक साधना रचित हुए আমার দাবি পূরণ হব আমার দাবি পূরণ হব পূরণ না হলে মিয়া জড়িত করে মিয়া ভৈরব সিং হায় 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 ভৈরব সিং হায় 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 ভৈরব সিং মুর্দাবাদ ভৈরব সিং মুর্দাবাদ ভৈরব সিং মুর্দাবাদ আমার দাবি পূরণ হব আমার দাবি পূরণ হব পূরণ হলে মিয়া জড়িত আরে পূরণ না হলে মিয়া জড়িত ভৈরব সিং মুর্দাবাদ शहे श्रमिक मरी जाए ब्रिज ऊपर शोई सब मिया जड़ी भाई को ओल्लोटा फुकिला रे बंदुदाय मोर 500 किलोमीटर रे आज का बिल पास कोलानी करेंगे भाई को ओल्लोटा किरण दाबा सब बिल पास करियो करो कोता गिलिलानी ना बिल पास कइलानी सफा कइला दिन बंधु महाजी श्रमिक नेतार दिन बंधु महाजीर लिखित अभियोग न उठाले जाक बिल पास असंभव दिन बंधु महाजी यो वास्तर वो सलाके मरिबो सबको बधाई मरिबो निश्चय मरिबो ओए भगवान सिंह के चलिलो ओ बटा अदंदा खिटारिबा वो रहने में लगी तो वो परिवार सब का माटीला मिसाई करे बंदिता अनिया नाम फोन तो रास्ता क्रॉस करो गाड़ी बाहर करो डायरेक्ट परिवार की बंद वहां दो अरे गरीब बंदिता जय गरीब पूरा गिरे गिरे हाय हाय
ରାତି ମନରେ ସବୁ କରିବା ଚୌଘର ଭଳି ତୋରଣି ରାମ ତମେ ଏମିତି କଣ କହୁଛ? ତମେ ପରା ମୋ ଜୀବନ ରକ୍ଷା କରିଛ। ମହାନ୍ତି ରାତିର ସ୍ୱପ୍ନ ପରି ଏ ଦେହଟା ମିଳିଛି। ରାମ ମୁଁ ଦେଖୁଛି ତମେ ଭାରି ଇମୋସନାଲ ହେଇ ପଡିଛ। ଏଠି ଆସିଲ ଦେଖିଲ ସେ ଗଲାପଟା କେମିତି ମୁଁ ଦେଖି ହସୁଛି। ପ୍ଲିଜ ଯାଅ ନା, ତାକୁ ମତେ ଆଣି ଦିଅ ନା, ଯାଅ ନା ପ୍ଲିଜ। କିଛି କୁହ ନା, କିଛି କୁହ ନା। ଆମେ ଆକାଶରେ ଉଡ଼ି ଉଡ଼ି ଗାଇବା ପ୍ରେମର କବିତା। ଆରେ କିଛି କୁହ ନା। କଣ ଭାବୁଛ? କଣ ଭାବିବି? I love you, Ragini. ତମ ରିମଝିମ ବର୍ଷାରେ ମୋତେ ଭିଜିବାକୁ ଭାରି ଇଚ୍ଛା।
ପ୍ରେମ ରୋଗ ହେଇଛି କଣ ଏସବୁ ହଉଛି? ମୋ ଦେହରେ ମୋ ଦେହଟା ମିଶାଇ ଦେ ଭଲ ଦେଖିବୁ ସବୁ ଠିକ ହେଇଯିବ ସେଇଟା ଭଲ ଭାବେ ଜାଣିଛୁ। ଏ ବୁବି ହେଲେ କିଛି ଜାଣିପାରୁନୁ ମୋ ଦେହରେ ଯୌବନ ଜୁଆର ମାରୁଛି କିଛି ଗଲୁନି ଆରେ ମୁଁ ଏମିତିଆ ଟଙ୍କା ଦେହର ଅକାଞ୍ଚା ତ ଖାଲି ଘରେ ଖାଲି ଚାନ୍ସ ଦେଇକି ଦେଖ ନା ଗୋଟେ ନିଶ୍ୱାସରେ ଛଅ କରି ସମୁଦ୍ର ପିଇଯିବି ଷଣ୍ଢ ମାର୍କା ଟୋକା ଯେ ମୁଁ ତମକୁ ହାତ ଯୋଡୁଛି ମତେ ଛାଡ଼ିଦିଅ ମତେ କହୁଛି আমি সুরাবত শিষ্টাচার শিখির মধ্যে ମୋ ରେସ୍ ଭିତରକୁ ଯେ ଥରେ ଆସେ ମୁଁ ତାକୁ ଏମିତି ଘୁରାଏ ଯେ ଖାଲି ଘିରି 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 ଦେଖ ମୁଁ ତ ଘର ଚଲଉଛି ମୋର ଏତେ ବଡ଼ ସର୍ବନାଶ କରନି ভৈরব সিং বড় মহাবল রাঘ তা মোহন শিকার ছড়েছু বলে ও ঘরে কিছু ভালো করিলু বে আরে তো মহাবল রাঘ হলে তুই হচ্ছে সিংহ তুয়া মারিবু যদি এ সিংহ শিকার কর তাতে মূর্তি কাট পড়ি যাবে আরে সাই সবু সইব এনে প্রভু জুয়া বাবু আখাইব গেলে সেটা আকি দাই দাও ভাই এবে মোর রেঞ্জ ভিতরু যে থরে আসে ମୁଁ ତାକୁ ଏମିତି ଘୁରାଏ ଯେ ଖାଲି ଘିରି ଘିରି ସାଇ ସାଇ ତମେ କହୁଛେ ତୁ କଳା ଘରେ ଲୋକେ କହିବେ କଳା ଶିକାର ବାଘ ଶିକାର କରିବାକୁ ଆସେ ଶିକାରୀର ମୃତ୍ୟୁ ହେଲା ବାରୁଦ ବଦଳରେ ଠିଆ ହେଇ ନିଆଁ ସହିତ ଖେଳିବା ଏ ସାଇ ଯାକ
ତତେ ଆଜି ଏମିତି ଶିକ୍ଷା ଦେବି ଯେ ତୋ ମୁଣ୍ଡରୁ ଏ ପ୍ରେମଣିକର ଉତୁରି ଯିବ। ଆସୁଚିର ସଜାରେ ପୁଣି ଦେଖା ହବ। विश्वास था
ଦେଇଛି ମାନେ ସେଇ ମା ତୋତେ ଜନ୍ମ ଦେଇନି ବୋଲି ଭାଇ ତମେ କଣ ମତେ କ୍ଷମା କରିବନି ମତେ କ୍ଷମା କରିଦିଅ ଭାଇ ଆଉ ତମକୁ ମରଣ କୌଣସି ପରିସ୍ଥିତିରେ ବି ତମେ ପିଲାମାନଙ୍କୁ ଜଣେଇବନି ମୁଁ ନାଇଁ ବସୁଧା ନାଇଁ ଲୋ ବସୁଧା ଆଜି ଭଳିଆ ରାକ୍ଷୀ ପୂର୍ଣ୍ଣିମାରେ ନହେଲେ କଳା ପୂର୍ଣ୍ଣିମାରେ ପରିଣତ ହେଇଯିବ ଜାଣିଛୁ ବସୁଧା ସାଇ ହାତରେ ରାକ୍ଷୀ ରାଧାଟା ରାକ୍ଷୀ ବାନ୍ଧିଲା ବେଳେ ସେ ରାକ୍ଷୀଟା ମୋର ଭାରି ଲୋଭ ହେଇଗଲ ଏ ଭାଇ ମୁଁ ଆଜି ତମ ହାତ ରାକ୍ଷୀ ବାନ୍ଧି ଦେବି ଆଉ କହିବି ଏମିତି ଭାଇ ଜଗତରେ ନାହିଁ ଏ ଭାଇ ବସୁଧା ମୁଁ ସାଙ୍ଗେ ରାକ୍ଷୀ ନେଇ ଆସୁଛି
बेटा धोनी अरे छोड़ पानी पीबुनी आज को इधर के तो आने लोग उठो सत्ता का अरे सत्ता का तो बोल रही है नियमा बहु मु दादा को जान छी बहु बहु तुम तो मारी पेलु बहु हे बहु मो देहरे परा पत्थर पड़िले तो देहरे परा पत्थर पड़े मो आखिर परा लुह झरिले तो आखिर परा लहू झरे हेले आजी अरे केबे तेरे तो मार का तो भाबे छो पेटे रोता को ना दे आखिर लोग को अठोराते ए दिन रात को क्या करी ए दुला निंदा अपवाद को मुछन मुंडन मुंडई ओ केमती पाटो चलुची केबे चिंता करी छो अरे कौन केबे चिंता करी छो चुप पूरे गुंडा बदमाश बहु मनुआ अरे काहे के तो तोल को फंसी गलो कारो कोई तो जी दादा साकिलो कारो बुआबो कौन सी दिन मो बापार परिचय देई जाओ आई हेले दुनिया कहूची मु कुआरे परिचय दासर बाळी दबो तू कुआरे तारो रखी जा तू आज सिना मो मोटा को फोन करी दबो हेले दुनिया को तू की उत्तर दबो बाबू की उत्तर तो हातर संख्या तो मतर सिंह देखि मु जानी पारुची मो बापा अछंती हेले मो हमर तोर कर्ण परी मु आजी अरे सही नहीं तो कौन नो तू परा विश्व मारल बदल बाबना केते दिन आवेंती पितृ परिचय वंचित होई रहिनी बहु केते दिन आवेंती समाजर कसटी पत्थर रे मु निजकु कसुतिबी हे बहु हाँ तू तो से विश्व मारण को धर्म पता जे हजार बड़ को गड़ी बाकू चाहि गोलिया कोन को जाइथिला अरे से आदेश करथिला जानि छो गजपति नरसिंह देवता करलो से निश्चय निया करलिया मा से निष्ठुर नियतिर नियम देते निष्ठुर मु से कहानी सुनी में दबो कह से कहानी बता तू कह मु सुनी में अरे को गाड़ी सुनिबे को गाड़ी मु तो कहिबे को गाड़ी सुनिले जमुना पानी उचाड़ी पड़िबो पूर्व सूर्य पश्चिम रोदे आबो आ पत्थर कथा कहिबो गछ पत्थर काटिबो अरे से गाड़ी सुनी तो लाभ कोन ठीक अछि से अब्बा कथा को छाती रे चाप रखी मो पर जाएनी ताले कोच सुन से दिन थाए कहानी खोलीची कहानी पेड़ी नहीं से अतीत इतिहास गुड़िक मन पका चेष्टा करो ना आउन हेले खबर भीतर कटामुट माने जागी उठिबे धरी ध्वंस विध्वंस करदेवे समग्र सहर आ सर्वग्रासी नियाटा हु हु हे जली उठिब नियाले तमे समस्त जली पड़ी पाउंस हे जबा ए लोक के आ सेमित कोन कहउछोती
ମୁଁ ସୁନାମୀ ମୁଁ ହୁଡୁ ହୁଡୁ ମୁଁ ତିତିଲି ମୁଁ ଫାଇଲିନି ଏଣୁ ଥାଉ ଥାଉ ତମେ ମାନେ ସାବଧାନ ହେଇଛ ତମେ ମାନେ ସମସ୍ତେ ହଜିଯିବ ସମସ୍ତେ ଠକିଯିବ ଯେମିତି ସେଦିନ ମୂର୍ଖ କନ୍ୟାଟା ଠକି ଯାଇଥିଲା ଆଉ ନିଜର ରକ୍ତର ପରିଚୟ ଖୋଜୁ ଖୋଜୁ ରକ୍ତ ତାକୁ ଧୋକା ଦେଲା ପାଗଳ ବାବା ତମ ଦେହ ସାରା ରକ୍ତ ତମେ କଣ ବି ଆସିଛ ପାଗଳ ବାବା କୁହ ତମେ କଣ ବି ଆସିଛ ଭାତ ମୁଠାଏ ଭାତ ତୁ ଜାଣିଛୁ ମୁଁ 2 ଦିନ ହେଲା କିଛି ଖାଏ ଖାଲି ଯାହା ଖାଇଛି ଏଇ ଟେକା ପଥର ମାର ଆରେ ତୋର ସିନା ମା ଅଛି ବୋଲି ତତେ ସେ କୋଳରେ ବସି ଧୋ ଭାଇଆ ଧୋ ଗୀତ ଗୁଆଇ ତତେ ଖୁଆଇ ଦଉଛି ହେଲେ ମୋର ଏ ଦୁନିଆରେ କେହି ନାହାନ୍ତି ମୁଁ ପାଗଳଟାଏ ଅରେକିତଟାଏ ପାଇବୁ ମୁଠାଏ ଭାତ ଦେଇପାରିବୁ ମୁଁ ତମକୁ ଖାଇବାକୁ ଦେବି ତମେ ମୋ ମା କଣ ତମ ମା ନୁହେଁ ଏ ବାବୁ ଆଣେ ଖାଇବାକୁ ଆଣେ ଖାଇଦିଅ
जो बापा बापा ठीक शीघ्र आस अरे भागीबा मत टिके विश्वास नहीं करी बाबा से कुंभीर कांदना बंद करे ब्याग थिबा से 2 लाख टका चुपचाप मत आनी दे दियो तमे गोटे गोटे कोसे अरे बस ये माने थिले रामचंद्र दशरथ को सत्य रक्षा करने को जाए 14 वर्ष वनवास नहीं दिले अरे पुअर थिला सफल कुमार जे अंध बाप माँ को भाई कांदरे बही बार मंत्र रखिले अरे पुअर थिला धर्म पद जेली जा बापा को भाई जीवन बलिदान नहीं अरे तुम्हें जारी रखेले भगवान तुम कौन कौन को चाहछो से कोई छोटा दबको और हमें कौन से धरो सुनो बाबा तुमको जन्म दे अरे सी पूरा तुमको पानी पशु मनीष कर शेष उच्च शिक्षित है सामान्य टोका पाई तमे घरे लट्टा कांड करूछ तू चुप कर तू जो कीर्ति करछ ना ए बस्ती में मुंडा टकी बात चली करनु ए सहसरा खाली तोरी सोचा आज तो वासी कन्या आमा मुंडा तू बंदा सारा जीव ताले खावा ए भारत स्वतंत्र का भरम से चल का तोर संपर्क करो हम से पुलिस ऑफिसर सुनो से संपर्क करो अरे मनो तू नीति को कहूछु से पर हम भौणी ता विषय एते को कहि पारुछु बाबा टंका पे घरे कली होसी से टंका काहे कि रखि जंती बाबा कहि दो साथी काहे कि से टंका रखि छे मो जियारो बाहागर पाए एक टंका तमे आइलो कोडो कहि दे बाबा कहि दे टंका आइलो कोडो कौन हरिलो कानो ताला वाले अरे मनो शुभम ए बबे अरे तुमने माने समस्त सुनिबा को चाहूतो ना जे टंका मु कहूछु आनी कहि दे बाबा अरे मु तो काज करिले रे चोरी करिले कहू बापू को बगरे निकल गेले अरे तुमने असला कोडो सुनिबा अरे सुनिले तो बाबा चला मच्छा घटे पड़िबो नाले सुना ना टंका भाई भगवान के रेल देखने
ଲୋକଙ୍କ କଥା ଆଉ ସହିପାରିଲିନି ରେ ମା। କୁଆସି କନ୍ୟାଟା ଭାଗ୍ୟରେ ବିବାହ ଯୋଗ୍ୟ ନାହିଁ, କେବଳ ବିଧବା ଯୋଗ୍ୟ। ସହିପାରିଲିନି ରେ ମା। ଜଣେ ବାବୁକୁ ମୋର ଗୋଟେ କିଣିଲ ମୁଁ ବିକ୍ରି କରି अरे मानव ए सबा अरे तुम्हें मैंने एड़की बकटे हेइथिला रे तुम मां तुमको छाड़ी सब दिन पाई चली गला ए हतरे बेटा बका बेटा रे मुझो छाड़ा तुडरे मारी वो तुमको पाली पोसे मलिशा करी हेले आज तुम्हें कईटा टका पाए तुम बापा को हिसाब मांगुच। अरे दुनिया बापा माने अरे देखा बापा को हिसाब मांगुच मो बापा तुम प्रति मो अनाय करी अविचार करी। हे भगवान मते आउ दुईटी किनी काहेकि देलानी मो बापा भाई तुमको अनाया करिछि रे। हाँ तोरा प्लास्टिक करिबा दरकार। हाँ मोर सती भाई प्लास्टिक करिबा दरकार। बापा सुनी जाओ बापा और नमन करो बापा सुनी जाओ बापा तब का
ଟଙ୍କାଟା ରଖିଦିଅ ଆମ ଦେଖ ସବୁ ଠିକ ହେଇଯିବ ବାପା ସେ ଟଙ୍କାଟା ରଖିଦିଅ ହଁ ବାପା ସେ ଟଙ୍କାଟା ରଖିଦିଅନ୍ତୁ ବାପା ସେ ଟଙ୍କାଟା ରଖିଦିଅନ୍ତୁ ବାପା ନବ ଆରେ ଶେଷରେ ତୁ ଏ କଥା କହିପାରିଲୁ ସାତ ସମୁଦ୍ର ପାଣିରେ ଶୋଷ ମେଟେଦିରେ ନବ ଶୋଷ ମେଟିବାକୁ ହେଲେ ଅଞ୍ଜୁଳାରେ ମଧୁର ପାଣି ଦରକାର ଯୋଉଟା ଏଠାରେ ନାହିଁ ହେଇପାରିବେ ମତେ ଆଣିବ କେତେ ଟଙ୍କା ଦେଇ ସହାୟତା ବାବୁକୁ ଯା କହିଦେବ ଚାରି ଦିନକୁ ବାଧ୍ୟ ଦେବେ ଲକ୍ଷ୍ମୀଙ୍କ ଗୋଇଠା ମାଇଲୁ ବଡ଼ଦାନକୁ ତ ଯିବୁ ସହଜେ ଭିକାରୀ ମୁଁ ଭିକାରୀ ଦେଖିବି You are under arrest. ଘର ସର୍ଚ୍ଚ କରିଦିଅ ଆପେ ଜଣା ପଡ଼ିଯିବ ରୁହନ୍ତୁ ଇନ୍ସପେକ୍ଟର ବିନା ସର୍ଚ୍ଚ ୱାରେଣ୍ଟ ଆପଣ ଆମ ଘରେ ସର୍ଚ୍ଚ କରିପାରିବେନି ମତେ ଆଇବି ଶିଖନ୍ତୁ ଆରେ ମତେ ଆଇବି ଶିଖନ୍ତୁ ମୋ ନାଁ ସବ୍ ଇନ୍ସପେକ୍ଟର ରଣା ଆଉ ମୁଁ ଯାହାକୁ ଚୋଟ ମାରେ ସେ ହେଇଯାଏ ବାଟ ଭୟ ବାବୁ କମ୍ପାନୀରୁ ଚୋରି କରିଥିବା ଅଭିଯୋଗରେ ମୁଁ ତୁମକୁ ଆରେଷ୍ଟ କରୁଛି ଜାଣିନୁ ହେଲେ ଏତେ ଟଙ୍କା ଘରୁ କୋଉଠି ଆସିଲା କୋଉଠୁ ଟଙ୍କା କଣ ପକ୍ଷୀ ଲାଗିଛି ଉଡି ଚାଲି ଆସିଲା ଏତେ ଟଙ୍କା ଆସିଲା କୋଉଠୁ ବାପା କହିଦିଅ ଏତେ ଟଙ୍କା ଆସିଲା କୋଉଠୁ ଆରେ ତମେ ମାନେ ମତେ ବିଶ୍ୱାସ କରୁଛ ସେ ଟଙ୍କା ଭୟ ବାବୁଙ୍କ କମ୍ପାନୀରୁ ସେ 2 ଲକ୍ଷ ଟଙ୍କା ମୁଁ ଚୋରି କରିଛି ରୁହନ୍ତୁ ସାର୍ ସାର୍ ମୁଁ ଆପଣଙ୍କ ହାତ ଯୋଡୁଛି ଆପଣଙ୍କ ଗୋଡ ତଳେ ପଡୁଛି ଏଇଟା ତ ଭାରି ଗରମ ଖାଉଥିଲୁ ହ୍ୟାଲୋ ଏଇଟା ତ ଭାରି ଗରମ ଖାଉଥିଲୁ ହଉ ଥାନା ପୁଚା ସେଇଠି ହବା କଥାବାର୍ତ୍ତା ମୋ ନାଁ ସବ୍ ଇନ୍ସପେକ୍ଟର ରଣା ଆଉ ମୁଁ ଯାହାକୁ ଚୋଟ ମାରେ ସେ ହେଇଯାଏ ବାଟ ভুল মুখ করেছি নীলবর্ণ সুগাল সাজি রাম হেবার রাজা হেবার স্বপ্ন দেখুছি মু বিশ্বাসঘাতক মু গোটে বেইমান মু গোটে চোর ସେଥିପାଇଁ
ନିଶ୍ଚିତ ମୋତେ ଜେଲ ପଠେଇ ଦିଅନ୍ତୁ ବାପା। ତମେ ଦିନ ଏମିତି କରିବ ବୋଲି ଆମେ ଜାଣିଥିଲୁ। ଆରେ ତୁ ଗୋଟେ ଭାଇ ନାଁରେ କହୁଛ, ତୁ ଶେଷରେ ଚୋରି କଲୁ। ତୁ ଚୋରି କରିବୁ ଯେତେବେଳେ ଆମେ ଭାବିନଥିଲୁ। ତତେ ଭାଇ କହିବାକୁ ମତେ ଲାଜ ଲାଗୁଛି। ଲାଜ ଆସନ୍ତୁ ବାବୁ, ମୁଁ ବାହାରେ ଅପେକ୍ଷା କରିଛି। ଶୁଣି ମୁଁ ପାଗଳ ହେଇଯାଉଛି। ବାପା, ମୁଁ କିଛି ଭାଇକୁ କହିବାକୁ ଚାହୁଁଛି। ଏ ଭାଇ, କାହିଁକି ନା ଭାଇ, କାହିଁକି ତୁ ସବୁ ଦୋଷକୁ ନିଜ ମୁଣ୍ଡ ଉପରେ ଲଦି ଦେଲୁ? ମୁଁ ଜାଣିଛି ମୋ ଭାଇ କେବେ ବି ସେମିତି ଭୁଲ କରିବନି। କେବେ ବି ନୁହେଁ, କେବେ ବି ନୁହେଁ। ଭାଇ, ଯାଉଛି ବାପା। ଦେଖିଲୁ ପୃଥିବୀଟା ଘୁରୁଛେ, ଆମେ ଘୁରୁଛେ। ସୂର୍ଯ୍ୟ ଅସ୍ତ ହେଉଛନ୍ତି, ଆମେ ପାଦତଳ ମାଟିଟାକୁ ଛୁଇଁ ପଡୁଛେ। ସ୍ଥିର ଅଛି ଏ ଦୀନବନ୍ଧୁ ମହାନ୍ତି ବଞ୍ଚିଛେ ନା ମରି ଯାଇଛି। ବାପା, ମୁଁ ମରିଯିବା ନିହାତି ଦରକାର। କାହିଁକି ନା ପରା ଗୋଟେ ସ୍ୱାର୍ଥପରଟିଏ। କୁହନ୍ତୁ ବାପା, ମୁଁ ଏଠୁ ଚାଲି ଯାଉଛି ବାପା। ଆଗ ଯିବା ପୂର୍ବରୁ ସେ କୋର୍ଟରେ ବିଚାର ହେବା ପୂର୍ବରୁ ଆମର ଘର କୋର୍ଟରେ ବିଚାର ହେବା ଦରକାର। ଆମେ ଦୁନିଆର ଭଲ ପୁଅ ମାନେ ବିତୃପ୍ତ କରି କହିବେ ଦିନ ବନ୍ଦ ହବା ବାପା ବିଚାରକୁ ତୁ ମାନିବ ନା ନାହିଁ? ঠিক আছে। বিচার হলো এই ঘরের সমস্ত সদস্য তোকে বেকারে পিটে পিটে এই ঘর বিদা করে দেবে। ভাইটা মরে যাব বাপা, ভাইটা মরে যাব। ବାପା, ଥରଟିଏ ଆସିଥିଲା। ଗଛ ଡାଳରେ ଥିବା ବାଇ ଚଢ଼େଇ ବସା, ସେ ବସା ଭିତରେ ଥିବା ଛୁଆଙ୍କର ଚିକିରି ମିକିରି ଶବ୍ଦ ହେଉଥିଲା। କାଳେ କାଳ ବୈଶାଖୀ ବର୍ଷାରେ ତା ବସାଟା ଭାଙ୍ଗିଗଲା। ବାପା, এবার সবার কথাবার্তা করি বন্ধু বাহাতে কহিছে মানে এই ঘরের সমস্ত সদস্য
सोना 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 ओ पिया रे तो बिना सोना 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 ओ प्रिया रे तुम बिना विश्वास अच्छी भरोसा अच्छी से कदा भी एमिति काम करि पारिबोनी मोर आज साइटा ओ भरोसा को मात्र मिसे देछि ओ मात्र मिसे देछि तबे जानि छ ओ कोटा को केवल भाबु से अमर से कथा आ से बेमना कथा आ भाई तबे जति भाबु छ मु बिछ कोछि ता ठीक अछि तमे अपेक्षा करो
ଆଉ କିଛି ସମୟରେ ତୁମେ ସବୁ କିଛି ଜାଣିପାରିବ। ଆଲୋ କେମିତି ଭୁଲିଗଲା ସେ ଭାଇ ଭଉଣୀର ସମ୍ପର୍କକୁ? ଆଲୋ କେମିତି ସେ ଭୁଲିଗଲା? କେମିତି ସେ ଭୁଲିଗଲା ସେ ରାକ୍ଷୀ ବନ୍ଧନଟାକୁ? ଠିକ ଅଛି, ଏ ବସୁଧା ଆଜି ଆସନ୍ତୁ ତାଙ୍କର ଦିନକୁ ମୋର ଦିନେ। ଭାଇ ଦେଖିବ ମୋ କଥା ସତ ହବ ସେ ନିଶ୍ଚିତ। ସେ ଆସୁଛନ୍ତି ତମେ ତାଙ୍କୁ ପଚାରିବ। ଠିକ ଅଛି, ମୁଁ ତାଙ୍କୁ ପଚାରିବି। ବୋଉ ତୁ କଣ ମୁଁ କ୍ଷମା କରିବୁନି? ଆମେ ବାହା ହେଇକି ବହୁତ ବଡ଼ ଭୁଲ କରିଦେଇଛୁ ବାପା। ଆଲୋ କେମିତି? ଆଲୋ ସାଇନାରେ ଶଙ୍ଖା ପିନ୍ଧିବା ଆଗରୁ ତୁ ଟିକେ ବେକରେ ରସି ଲଗେଇ ଆତ୍ମହତ୍ୟା କରିପାରିଲୁନି? ଆମେ ଏକ ଜଣ ରାଧା ମତେ ସିନ୍ଦୁର ଦବା ଆଗରୁ ତ ଟିକେ ବିଶ୍ରାମ ମିଳିଲାନି। ବୋଉ ମାନୁଛି ସବୁ ଭୁଲ ମୋର। ବୋଉ ନାଇଁ ସବୁ ଭୁଲ ମୋର। ବାବା ଭୁଲ ମୋର ସବୁ ଭୁଲ। ସେ ମଥାରେ ସିନ୍ଦୁର ପଚି ଦେ, ସେ ଶଙ୍ଖା ଭାଙ୍ଗି ଦେ। ନା ଭାଇ ସେ କାହିଁକି ଶଙ୍ଖା ସିନ୍ଦୁର ଭାଙ୍ଗିବ? ସେ ତା ମତାରେ ସିନ୍ଦୁର ପୋଛିବ। ମୁଁ ପାରିବିନି। ଯା ତା ମତାରେ ସିନ୍ଦୁର ପୋଛି ଦେ। ଆଉ ଭାବି ନବୁ ତୁ ରାଧା ମତାରେ ସିନ୍ଦୁର ଦେଲୁଛେ ଭଉଣୀ ମତାରେ ଅବିର ବୋଳି ଦେଇଛୁ। ମୁଁ ପାରିବିନି। ତୁ ରାଧା ହାତରେ ଶଙ୍ଖା ପିନ୍ଧାଇଲୁ, ବିପଦ ଗଳା ପିନ୍ଧାଇ ଦେଇଛୁ। ତାହେଲେ ଠିକ ଅଛି, ଶୁଣ, ଯଦି ତୋ କଥା ତୁ ଅକଳ ତାହେଲେ ମୁଁ ଯାଉଛି ବେକରେ ରସି ଲଗେଇ ଆତ୍ମହତ୍ୟା କରିବି। ଏକା ତମେ ନୁହଁ ମୁଁ ବି ଜୀବନ ହାରିଦେବି। ଏଇ ଟ୍ରେନରେ ମୋ ବେକ ମୁଁ ଦେଖେଇଦେବି। ରହିଯାଲ ବୋଉ, ଗଲାବେଳେ ମୋ କଥା ଟିକେ ଶୁଣିଯାଲ ବୋଉ। ରାଧାକୁ ପାଇବାକୁ ଯାଇ ଯଦି ମତେ ତତେ ହରେଇବାକୁ ପଡେ ତାହେଲେ ମୁଁ ରାଧାକୁ ସବୁଦିନ ପାଇଁ ଭୁଲିଯିବି। ତମ ହାତରୁ ଶଙ୍ଖା ଭାଙ୍ଗିଦେବି, ଆଉ ତମ ମଥାରୁ ସିନ୍ଦୁର ପୋଛିଦେବି, ଆଉ ତମେ ଭୁଲିଯିବ ରାଧା ଏ ସାରିବନି ତମ
ବୋଉ କୁଆଡେ ଯିବୁ କଣ କରିବ ସେ କଥା ମୁଁ ଜାଣିନି ହେଲେ ତତେ ଘରୁ ଯିବାକୁ ପଡିବ। ଆଉ ଶୁଣୁ ଆରେ ଜୀବନ ସାରା ଯୋଉ ପଥରେ ଖାଇଲୁ ସେଇ ପଥରେ ଛାଡ ପାଇଲୁ। ଶୁଣୁ ରାଧାର ବାହାଘର ନ ସରିବା ଯାଏ ତୁ ଏ ଘରକୁ କେବେ ଫେରିବୁନି। ବୋଉ ତୁ ତ କହିବା ଭିତରେ ମୁଁ ତ ହାତର ସଂଖ୍ୟା ମାଗିଦେଲି ତା ମନ୍ଦାର ସିନ୍ଦୁର ପଚିଦେଲି ଆଉ ତୁ କଣ ଚାହୁଁଛୁ ବୋଉ? ଦେଖା ହବ ତା ହାତର ସଂଖ୍ୟା ଭାଙ୍ଗିବନି କି ମୋଟା ସିନ୍ଦୁର ଲିପିବନି। ତମ ଦୁଇଜଣ ଭଜା ଭିତରେ ପୁଣି ତୋର ସମ୍ପର୍କ ଗଢି ଉଠିବ। ଆରେ ଶୁଣୁ ସାଇ এই ପରିବାର ମଙ୍ଗଳ ପାଇଁ ଆଉ ସମସ୍ତଙ୍କ ଭଲ ପାଇଁ ତୁ ଏ ଘର ଛାଡି ଚାଲି ଯା ଘର ଛାଡିକି। ମୁଁ ତତେ ଛାଡି ବଞ୍ଚି ପାରିବି ନା ବୋଉ ତତେ ଛାଡି ବଞ୍ଚି ପାରିବି। ମୁଁ କିନ୍ତୁ ବହୁତ ଖୁସିରେ ବଞ୍ଚେଇବି। ଆରେ ଆଜି ପର୍ଯ୍ୟନ୍ତ ମୋ ଛାତିରେ ଲୁହକୁ ଚାପି ରଖି ଦୁଃଖ କଷ୍ଟକୁ ଚାପି ରଖି ମୁଁ ଯେମିତି ବଞ୍ଚିଛି ଆଉ ତୁ ଚାଲିଗଲେ ମୋ ଛାତିକି ପତର କରି ମୁଁ ବଞ୍ଚିଯିବି ତୁ ସିନା ତୋ ସ୍ନେହ ମମତାରେ ମତେ ଦୂରେଇ ଦଉଛୁ ହେଲେ ତୋ ଅନ୍ତରରୁ ତୁ ମତେ ଦୂରେଇ ପାରିବୁନି ବାବୁ। ତୁ ମତେ ଦୂରେଇ ପାରିବିନି ନା ବାବୁ। ଏ ଘର ଛାଡି ମୁଁ ରହିପାରିବିନି। ଆରେ ସାଉରୁ କାହିଁକି ତ ମୁଁ ଯାଇପାରିବିନି ନା ବାବୁ। ତୋତେ ତ ବଉର ଲାଳ
आज दिन जनता के सब लोग हांडिया पी मातल पी पर्व पहुंचावे से हराम दादा तोर मां को इच्छा न उठे नहीं तार इज्जत देला ताकू मारी देला ये सरदार कांदुची ताकरे नुआ करूनी रखा जल्दी रखो बुआ ये मोर मां के मारी देला ये देला बुआ बेईमान सॉरी बाको इधर खराब सरदार ए सरदार ଆମ ବସ୍ତିର ସବୁ ଲୋକେ ତତେ ଚାହିଁ ବସିছে ତୁ ଇ ଗଲେ नाच की तो हबो सरदार नहीं रघुआ सा सब लोग पड़ा बनाओ हेले मु नहीं जाई पारिबे नहीं सरदार एटा ठीक कथा नुह कारण तू नहीं गले बस्ती रे नाच की तो केमिति हबो और मादल नहीं बचिबो चल सरदार चल और फूल भी ना नाच की तो चल ना बुआ चल ठीक अछि चल जगुआ हे हे
ଆମର ବିହା ହବାର କଥା। তোর মুন্ড খারাপ হয়ে গেলে কি জগু ହଁ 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 ମୋ ମୁଣ୍ଡ ଖରାପ ହେଇଯାଇଛି। ତୁଇ ମତେ ପାଗଳ କରିଦେଇଛୁ। ଯେମିତି ହଉ ଆଜି ଠାକୁରାଣୀ ମଠ ନାଇଁ ମୁଇଁ ତତେ ବିହା ହେବି। ମୋ କଥା ମାନ ମୋ କଥା। হাত ছাড় জগু তোর হাত ছাড় কোচি ଚାଲ তোর হাত ছাড় জগু তুই মতে বিবাহ হবু আর আইনারে বল করি কেবে তোর মুহটাকে দেখিছো ଏ ଫୋନ ତୁଇ ମତେ ମାଇଲୁ ହେଲେ ଆମର ଭଲ ପାଇବା ଆମେ ପୁରା ପିଲାବେଳେ କେତେ ସାଙ୍ଗ ହେଇ ଖେଳିଛେ ଆଉ ହସି ଖୁସି ସାରା କମ୍ପେଇ ଦେଇଛେ ହେଲେ ଆଜି ତୁ জগু সেই পিলা বেল কথাটা পছরে জগু ଏ ଜଗୁଆ ତତେ ଭଲ ପାଉଛୁ ମାନେ ତୁଇ ସପନ ଦେଖୁଛୁ ଲୋ ଫୁଲ ତୁଇ ସପନ ଦେଖୁଛୁ ତୁ ବାମୁନ ହେଇ ଚାନ୍ଦ ଧରିବାକୁ ହାତେ ପଡେଇଛୁ ଆଉ ତୁଇ ଭାବିଛୁ ଜଙ୍ଗଲ ଛାଡି ସହରରେ ଯାଇ ରହିବୁ ଆଉ ସହରୀ ରାଜକୁମାର ବିହାଇ ସହରରେ ରହିବାକୁ ଚାହୁଁଛୁ ନାଇଁ ଲୋ ଫୁଲ ଏ ଜଗୁଆ ତତେ ଭଲ ପାଇଛି ମାନେ ଏ ଫୁଲ ହଉଛି ଏ ଜଗୁଆ জগু ନାଇଁ ଏ ଜଗୁଆ ଆଜି ଏ ସଦ ଫୁଲକୁ ବାସି ଫୁଲ କରିଦବ ମୌନ ଫୁଲ କରିଦବ ଏ ଜଗୁଆ ତତେ ଭଲ ପାଇଛି ମାନେ ତତେ ନାଇଁ ଛାଡ଼ିବ ଫୁଲ ঠিক আছে এ জগুয়া এ ফুলকে ভাল পাইছে মানে এ ফুল হচ্ছে জগুয়া এই জগুটা না বহুত খতরনাক আছে তুই আজ রাই আসিছিলে এ ফুল বেতা নাই গো আরে আমার পাই বড় দইব আছে সাই দাদা ও মাস্টার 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 সাই দাদা তোর মধ্যে হাত লগাই দিত মানে ও তো ডেড বডি কথা রখে দেলে প্রতিশোধ মারর প্রতিশোধ ও পড়া গন্ডা করি এসব নেবে ଆଉ ତୁ ବି ମଧ୍ୟ ରାଜଭୂମି ତତେ ଦେଖିଲା ଦିନ ମୋ ମୁଣ୍ଡରେ ଶୈତାନ ଛାଳ ଶୈତାନ ସେଇଦିନ ଓହ୍ଲେଇବ ଯୋଉଦିନ ତୋ ଦେହର ପ୍ରତ୍ୟେକ ଅଙ୍ଗକୁ ପୋଷ୍ଟମର୍ଟମ କରି ସାରିଥିବେ ଘିରି ଘିରି ସାଇ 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 ରାଗିଲି କୁଆଡେ ଯାଇଥିଲୁ আরে মো বজার তোমার কই যাইতলো ভাই মানে মো ও ছাড় ওরে লোক আর প্লেস তো মেলামিশা করিয়াকো অলরেডি খরাপ লাগুনি ভাই সব মনিষ লই ভাই বলতি একদা মডেল ভালো ভাবে তুমি জানিছ আরে তো আছে কো ওরে বাস্টার আপনার মামুলি স্বামী করো ও পানি তো পুও আমি জাগ যে ମୋ ବୟାଙ୍କର ଟଙ୍କା ଚୋରି କରି ବର୍ତ୍ତମାନ ଜେଲରେ ବସିଛି ତୁ ତାକୁ ଭଲ ପାଉଛୁ ହେଲେ ସିଏ ତତେ ଭଲ ପାଉନି ତୁ ତାକୁ ବିବାହ କରିବାକୁ ଚାହିଁଛୁ ହେଲେ ସିଏ ତତେ ବିବାହ କରିବନି ଯା ତାକୁ ପଚାରିବୁ
তোর ভাই কত দূর সত কହୁଛି আবিছ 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 ତମ କହୁଥିବା କଥା ଯଦି ସତ ହେଇଥାଏ ତାହେଲେ ସେ ରାମକୁ ମୁଁ କେବେ ବି ଛାଡ଼ିବିନି କେବେ ବି ନୁହଁ ମୁଁ ସେ ରାମକୁ କେବେ ବି କ୍ଷମା ଦେବିନି କେବେ ବି ନୁହଁ Fasigalı sistor ragelsi. Say. Pandit आगे सारे Pandit आगे सारे তোরে প্রতিশোধ নিয়া आगे দেহরে কালো মারা দিয়া মদন দিয়া বলি ভাইবে ভাই উন্ন আউদি দরকার সংকীর্তন করিବାକୁ ইচ্ছা পণ্ডিত आरंभ करो मु पछरा फुकुची मा ଶୁଣ ପଣ୍ଡିତ या ଆରମ୍ଭ କରିବା करो तो अरे बिन्ने राधा राय देवी कवायाई या प्रेम रे पड़ी मोंगो गंगोड़ा पारीना जमुना चुगला ତମେ ଆସିଛ ରାଧେ ରୂପମୟୀ ଗୁଣମୟୀ ଝିଅମୟୀ ପ୍ରେମମୟୀ ରାଧେ ମୋ ନେତ୍ର ଧନ୍ୟ ହେଇଗଲା ରାଧେ ପଣ୍ଡିତ आगे सारे ଏ ମନ ଭାବୁଥାଏ ଯାହା अरे पापन तो हुए ना ପଣ୍ଡିତ आगे ଆରେ ଯା आगे ଏଟାକୁ ଗୋଟା ଅଙ୍କର ଟଙ୍କା ଦେଇ ଆଜ୍ଞା। ଖୁସି କରିଦିଅ आगे आगे ଯା सारे ତମେ ମତେ ଭୁଲି ଯାଉଛ ମୁଁ ହଉଛି ସାଇ ଦାଦାର ଭଉଣୀ ଆଉ ଯଦି ନିଜର ଭଲ ଚାହ ଚୁପଚାପ ଏଠୁ ଚାଲିଯାଅ अबे साई तोर भाई नुहे तो प्रेमिक बाहागर सरी चौठीटा बाकी अच्छी भैरव सिंह बेटर जी कंटा हुए मूल अग सब फोपाड़ी दिए मो भाई मोर तला रास्तार कला दाग लगे जाइए तो देहरे कला दाग लगे देवी कल से जान जम सहित कली कले हरिराम टाके भयंकर छाड़ी देवी एते शीघ्र छाड़ी देवी भैरव सिंह रेंज भितर जे थरे आसे एमती उड़ाया जे खाली गिरी
ହେଇଛି ନାଗୁଲକି ଅଧା ମରା କରି ଛାଡ଼ିବାଟା ଜମା ଉଚିତ ନୁହେଁ। ମୁଁ ତତେ ବହୁତ ମହାପାଧେ ଭରି ପକାଇ ମୋ ସାଧନା ସିଦ୍ଧି କରିବି। ଛଳା ମାଲଟା କଣ ହେଇଛି ବେ? ହଉ ଏଠିକା ତୋର କଣ ହେଇଛି? ଭୈରବ ସିଂ ହ୍ୟାଲୋ ତତେ ଯିଏ ଦେଖିବ ସେ କହିବ ତୁ ବଳାତ୍କାର ହେଇଛୁ ବୋଲି। ଆରେ ତୁ ବଡ ପାଟି ନ କରି କହ ତତେ ସେ କେମିତି ବଳାତ୍କାର କଲା? हेलो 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 अबे गरा एटा को नहीं जा बाटे रे छेली काटला भरी काटी दबु जा ମୁଁ ସାଧନା ସିଦ୍ଧି କରିବି।